สมาตุอัสดุกสิยายอัสบุนิสิคุยทองโซเลเตอซินุยเยชูไซทันเวทองโนดาไกเลกุยกาลิลีอไนไทตาลีทันเวเลคูลองลพลุอลองดาสันนันเวทองโนโลปะคลนะพัดดูไกเลอองดาอาเวเลอคันกากองปะอเมบลองปะอึกอาปะอสุขะอคันเคลเดบปะสุปะสาอะคุกาอากาตาอองกีลันเวเลเยชูคันไทตาอะเวดามาบลาทายอะเวดีโลมาตาบูโนตาทองปะคัมเลดาบาปะอึกอานอไคลเซอร์ปะสุขะคันเคลนออองซองออไคลปะคันกากองนอไซทันไทเดบปะอเมบลองนอดาทันไทเซตาทอมีทอมาเวตาအဝေးဒီစိတ်ထံအုပ်ပိစရီလာအရွာလုံးယေရှုကိုနေအထီးဖလိုက်လအောင်တာစေဝေတာရိယန်တာပခမလလုံးအခိုက်ပေါ်ရောအောင်ရွက်ဝေလယတုတနီယုတ်အစလအမွန်အံဝေနောအောင်နမေအဝေးဒီဒူဆန်ဆောင်တာမုန်းကွယ်ဖလှထိုင်းပါယတဤဘာလဘာမွန်လန်ဒူဘာခိုဝေလဖတာလောအထီးဖလိုက်ဒီစေဝေပကမလပူဘိုယောဘိုအမွန်အံဘလေအန်တူတာကိုအာနီနော်မွန်အောင်လဘာလွမိန်လကလာခေါခေါလိုက်ယေရှုစေဝေတာနတိအကုအောင်ခွေလောင်လိုက်အဝေဒီစေဝေတာနွီးလောင်တဲ့ယာဘူအောင်ရှာခိုးပိလောအဝေဒာမန်လုပကမလဘိုတော့အမွန်ဆန်နန်ဒိခေလဂန်ခူအလောင်းလောမနိဇုကိုနွီလောင်ဒေဇာဘူလဖနတာစိတ်ထံအောင်ဆအခုတတာဂိမ်ပလိဝေဖေလန်အထီးဖလိုက်တီတာအထီးဖလိုက်တီဖေလန်တိုင်းပကမလလောပအန်ကူကိုဂါဒေတာဘလဲအန်ဝေနောအန်ထာကောင်တိုင်းဝေအဘလက်ဆေခွင်းတန်နွီဖလုံလောကဆာယွာအစတထုအပရလော